ܒܢܝ̈ ܐܘܡܬܝ ܡܘܚܒ̈ܐ، ܦܪ̈ܓܢܐ ܕܐܫܘܪ ܣܬ، ܓܘ ܟܠܗ ܡܬܥܡܪܢܝܬܐ، ܩܕܡܬܘܟܘܢ ܒܪܝܟܐ. ܡܢܕܪܫ ܐܝܩܪܐ ܓܘܪܐ ܝܠܗ ܕܗܡܙܘܡܢ ܥܡܘܟܘܢ. ܘܐܗܐ ܚܘܪܙܐ ܒܬ ܐܬܐ ܠܗ ܡܢܕܪܫ ܬܒܝܠܐܝܬ ܩܬܘܟܘܢ ܒܢܝ̈ ܐܘܡܬܝ ܟܠ ܕܘܢܝܐ. ܪܒܐ ܡܢܘܟܘܢ ܟܬܝܒܐ ܝܢܐ ܪܒܐ email ܐܚܪܝܐ ܒܢܝ̈ ܐܘܡܬܝ، ܠܐ ܝܘܢ ܓܘܘܒܐ ܗܠܐ. ܚܕܟܡܐ ܡܢܝܗܝ ܠܐ ܝܠܗ ܐܢܢܩܝܐ ܓܘܘܒܬܐ ܣܒܒ ܠܐ ܝܠܗ ܚܕ ܒܘܩܪܐ. ܐܢ ܐܚܪܢܐ ܒܬ ܗܘܝܐ ܥܕܢܐ ܒܓܘܘܒܢ ܠܗܘܢ. ܡܢܕܪܫ ܒܢܝ̈ ܐܘܡܬܝ ܒܘܬ ܥܕܬܐ ܘܐܘܡܬܐ، ܐܝܢܐ parallel، ܐܝܟ ܪܘܚܐ ܘܦܓܪܐ، ܡܘܕܝ ܝܕܥܠܢ ܐܕܝܐ ܓܘ ܐܘܡܬܐ ܐܬܘܪܝܬܐ. ܥܡܐ ܐܫܘܪܝܐ ܝܠܗ ܡܫܝܚܝܐ ܐܕܝܐ. ܝܠܗ ܩܘܪܒܐ ܠܐܠܗܐ. ܘܠܐ ܒܥܝܚ ܩܐ ܕܐܗܐ ܥܠܡܐ ܒܫܡܐ ܕܬܘܕܝܬܐ، ܝܥܢܝ ܒܫܡܐ ܕreligion، ܒܫܡܐ ܕدين، ܐܗܐ ܐܫܘܪܝܐ ܦܐܫ ܡܘܚܠܛܐ. ܝܐ ܦܐܫ ܡܘܟܦܐ. ܐܗܐ ܠܐ ܝܠܗ ܡܬܩܒܠܢܬܐ. ܘܦܪܝܫܐܝܬ ܐܢܝ ܩܕ ܥܒܕܝ ܠܗ ܐܗܐ ܫܘܠܐ، ܫܩܠܝ ܠܗ ܐܗܐ ܡܫܬܐܠܢܘܬܐ ܕܥܒܕܝ ܠܗ ܐܗܐ ܚܠܛܐ ܓܘܪܐ، ܕܗܘܝ agent ܕܢܘܟܪܝܐ. ܐܗܐ ܠܐ ܝܠܗ ܡܬܩܒܠܢܬܐ ܩܐ ܥܡܐ ܐܫܘܪܝܐ. ܐܝܟܐ ܕܝܠܗ ܒܚܝܐ. ܚܕ ܐܬܘܪܝܐ ܒܢܝ̈ ܐܘܡܬܝ ܝܕܥ ܠܗ ܡܫܝܚܐ، ܝܕܥ ܠܗ ܐܠܗܐ، ܘܦܝܫܐ ܝܢܐ ܡܘܥܡܕܐ ܐܫܘܪܝܐ. ܦܐ ܐܗܐ subject ܒܢܝ̈ ܐܘܡܬܝ، ܕܐܗܐ ܚܘܪܙܐ ܦܬܚܘܢ، ܕܝܠܗ ܕܚܕ ܝܘܡܐ ܓܘ ܕܐܗܐ Supreme Court ܐܘܣܬܪܠܝܐ ܓܘ Macquarie Street، ܠܕܗܝ ܥܠܠ ܒܢܝ̈ ܐܘܡܬܝ ܡܛܝܬܐ ܗܘܐ ܚܕ case ܕܚܕ ܢܘܟܪܝܐ ܫܟܝܐ ܝܗܘܐ ܠܐܦܣܩܘܦܘ. ܠܐ ܝܢܐ ܐܬܘܪܝܐ، ܠܐ ܝܠܗ ܩܨܬ ܐܬܘܪܝܬܐ، ܫܡܥܡܘܢ ܠܐܟܐ. ܓܘ ܕܗܘ ܛܒܩܐ ܕ13 ܕܝܠܗ ܓܘ Macquarie Street ܓܘ ܕܐܗܐ Supreme Court، ܗܝ ܩܘܪܒܐ ܕparliament، New South Wales Parliament ܝܠܗ ܬܡܐ ܒܢܝ̈ ܐܘܡܬܝ. ܗܝ ܥܠܠ ܬܡܐ ܐܝܬ ܗܘܐ ܠܗܘܢ ܙܐ ܐܘܬܓ̈ܐ ܬܡܐ ܠܒܕܪ ܡܢ ܕܐܢܝ court rooms. ܬܝܒܐ ܝܢܐ ܓܘ ܕܗܘ ܐܘܬܓܐ، ܚܪܬܐ ܣܩܝܕ ܠܝ ܡܢ ܬܡܐ، ܩܕ ܦܠܛ ܠܝ ܗܕܟܐ ܚܕܪܐ ܓܘ ܕܐܢܝ، ܣܒܒ ܐܝܬ ܗܘܐ ܠܝ ܚܕ case، ܩܕ ܗܘܢ ܗܘܐ ܣܗܕܐ ܩܐ ܚܕ ܡܢܕܝ ܩܐ ܢܘܟܪܝܐ ܐܘܦ ܐܝܐ، ܩܐ ܐܢܫ̈ܐ ܐܚܪ̈ܢܐ. ܐܝܢܐ ܠܐ ܝܠܗ ܩܨܬ ܕܐܗܐ judge ܕܐܕܝܐ ܥܒܕܐ ܗܘܐ preside، ܐܕܝܐ ܡܬܘܝܐ ܗܘܐ ܚܕ ܣܥܬ ܦܠܓܐ ܡܢ ܒܬܪ ܗܕܟ. In the same room, court room. ܚܪܬܐ ܥܒܪܝ ܬܡܐ ܚܙܐ ܠܝ، ܓܘܫܩ ܠܝ ܒܕܗܝ court ܕܘܠܗ ܫܘܪܝܐ. ܠܐ ܥܒܪܝ، ܐܝܢܐ ܚܪܬܐ ܚܙܐ ܠܝ ܐܬܐ ܠܗ ܚܕ ܐܒܘܢܐ ܒܓܘܠܐ ܕܟܗܢ̈ܐ، ܨܠܝܒܐ ܓܘܪܐ، ܣܘܕܢܐ. ܥܒܪܗ ܬܡܐ. ܠܐ ܝܠܗ ܕܥܕܬܐ ܐܬܘܪܝܬܐ ܘܠܐ ܝܠܗ ܥܕܬܐ ܡܕܢܚܝܬܐ، ܝܐ ܡܢ ܐܬܪ̈ܘܬܐ ܕܡܕܢܚܐ. ܘܓܒ ܠܝ ܐܡܪܝ case ܡܘܕܝ ܝܠܗ ܩܕ ܐܘܐ ܐܦܣܩܘܦܐ ܥܒܪܗ ܠܐܟܐ ܘܬܠܬܐ ܚܡܫܐ ܐܫܬܐ ܓܢܝܗܝ ܡܢܗ ܓܘ ܕܐܝܐ court. ܗܕܟܐ ܓܘܫܩ ܠܝ ܚܙܐ ܠܝ ܚܕܟܡܐ ܐܢܫ̈ܐ ܝܬܝܒܐ ܠܒܪܝܐ. ܐܢܐ ܙܐ ܡܢ ܕܗܘ ܕܩܡ ܬܪܥܐ ܒܘܩܪܝ ܐܡܪܝ ܡܨܚ ܥܒܪܚ، ܐܢܐ public ܡܨܚ ܥܒܪܚ ܟܠܚ ܠܒܪܝܐ ܫܡܥܚ. ܐܡܪܝ ܐܝܓܗ ܒܘܫ ܨܦܝܝ ܝܠܗ ܫܡܥܢ ܚܙܚ ܡܘܕܝ ܝܠܗ ܓܘ ܕܐܝܐ court. ܚܪܬܐ ܚܙܐ ܠܝ ܚܕ ܐܢܫܐ ܗܘܝܐ ܝܠܗ ܫܟܝܐ ܠܕܐܗܐ ܐܦܣܩܘܦܐ. ܘܐܝܓܗ ܕܚܙܐ ܠܝ ܗܘ ܐܢܫܐ ܒܢܘܫܗ ܝܠܗ، ܐܝܢܐ ܐܦܣܩܘܦܐ ܡܘܝܐ ܝܠܗ ܓܢܗ lawyer، ܡܘܝܐ ܝܠܗ barrister، ܘܪܒܐ ܡܢ ܗܕܡ̈ܐ ܕܥܕܬܗ ܟܠܝܐ ܒܬܪ ܚܨܗ. ܐܡܪܝ ܩܐ ܕܗܘ، ܓܘܠܝ ܒܬ ܓܢܝ ܓܪܐ ܐܠܘܟ ܩܐ ܕܗܘ ܐܢܫܐ ܐܚܪܢܐ ܩܕ ܝܠܗ ܫܟܝܐ ܠܐܦܣܩܘܦܐ. Judge ܥܒܪܗ ܟܠܗ ܩܡ ܠܗ ܠܐܩܠܢ، ܘܐܦ ܚܢ ܕܝܘܚ ܗܘܐ ܬܡܐ ܐܝܟ ܓܫܩܢ̈ܐ، ܒܪܝܐ ܕܚܕ ܘܚܪܝܐ ܪܘܐܢܐ ܝܬܝܒܢ ܗܘܐ ܩܘܪܒܐ ܕܬܪܥܐ. ܬܒ ܠܗ judge، ܬܒ ܠܗܘܢ، ܗܕܟܐ ܐܢ ܟܬܒ̈ܐ ܩܪܝܐ ܠܗ، ܗܕܟܐ ܒܐܝܕܗ ܗܕܟܐ ܐܢ ܘܪܩܐ ܫܘܠܐ ܕܡܒܝܘܢܐ ܕܝܗܘܐ ܕܐܗܐ وکیل، ܕܐܗܐ barrister، ܕܐܗܐ ܐܦܣܩܘܦܐ. ܗܘ ܐܚܪܢܐ ܟܘ ܘܪܩܐ ܠܝܬ ܗܘܐ ܠܗ. ܕܘܠܗ ܝܬܝܒܐ ܠܕܐܗܐ ܦܬܐ ܐܚܪܬܐ. ܘܒܠܐ ܝܠܗ ܓܒܐ ܕjudge ܝܠܗ. Judge ܐܡܪ ܠܗ، ܐܚܪܢܐ ܒܩܪܝܐ ܝܠܗ ܫܡܢ̈ܐ ܕplaintiff، ܗܘ ܕܝܠܗ شكاية ܥܒܝܕܐ ܐܢܫܐ ܝܠܗ، ܗܕܡܐ ܕܥܕܬܐ ܝܠܗ. ܠܐ، ܪܒܐ ܥܕܢܐ ܕܗܕܡܝܘܬܐ ܠܐ ܝܠܗ ܗܘܝܐ ܦܪܝܥܐ، ܐܝܢܐ ܗܕܡܐ ܝܠܗ، ܝܥܢܝ ܕܗܝ community ܝܠܗ. ܣܒܐ ܐܢܫܐ ܒܢ ܐܘܡܬܝ. ܐܡܝܪܗ، ܐܢܬ ܠܝܬ ܥܒܝܕܐ ܚܕ ܗܢܐ، ܐܢܐ ܦܝܫ ܫܘܕܪܚ ܩܬܘܟ ܐܢ defense ܕܐܗܐ ܐܒܘܢܐ، نسبة ܠܫܟܝܬܘܟ، exchange ܥܒܝܕܐ ܩܬܘܟ، ܐܝܢܐ ܐܢܬ ܚܕ ܡܢܕܝ ܠܝܬ ܟܬܝܒܐ. ܐܡܝܪܗ ܠܐ، ܐܢܐ ܐܚܟܝ ܫܟܝܬܝ ܘܬܝܢ ܡܘܬܒܐ ܠܐ ܝܢ ܝܠܗ. ܐܡܝܪܗ okay, fine. ܘܐܢܐ ܐܢܫܐ ܠܐ ܝܠܗ ܡܘܝܐ ܓܢܗ ܠܐ محامي، ܝܠ ܬܢܚ ܠܐ lawyer، ܠܐ barrister، ܠܐ ܗܝܟ ܡܢܕܝ. ܝܥܢܝ ܓܘ ܠܒܝ ܕܓܢܝ ܐܡܝܪܝ ܓܪܐ ܗܠܘܟ. ܐܕܝܐ ܐܦܣܩܘܦܐ ܒܬ ܐܟܠ ܠܘܟ ܠܐܟܐ. ܐܦܣܩܘܦܐ ܝܠܗ ܕܥܕܬܐ، ܥܕܬܐ ܕܡܫܝܚܐ. Judge ܐܡܝܪܗ ܩܐ ܐܦܣܩܘܦܐ، ܐܢܐ ܐܢܫܐ ܫܟܝܐ ܝܠܗ ܥܠܘܟ ܡܢ ܣܒܒ ܐܗܐ ܐܬܐ ܠܗ ܕܩܪܒ ܩܘܪܒܢܐ ܡܢܘܟ ܡܢ ܒܟܬܘܟ، ܩܐ ܒܟܬܘܟ ܡܘܩܪܒܐ ܩܐ ܕܝܗ ܐܡܝܪܬ ܠܐ. ܛܘܡ ܛܪܝܕܘܬ ܘܩܡ ܐܢܫ̈ܐ. ܥܘܡܪܐ ܡܠܝܐ، ܡܘܢܚܦܘܬ. ܐܡܝܪܗ ܣܒܒ ܐܢܐ ܐܢܫܐ ܗܕܟܐ ܗܡܙܘܡܐ ܝܗܘܐ، ܚܪܬܐ ܫܡܥ ܠܝ ܬܪ rumors ܐܝܬ ܗܘܐ ܗܡܙܘܡܐ ܗܘܐ ܠܗ ܡܕܡ ܩܝܒܐ ܕܥܒܝܕܐ ܝܠܗ، ܗܡܙܘܡܐ ܝܠܗ، ܘܐܝܟ ܡܘܬܚ ܟܠܗ ܓܘ ܕܐܗܐ comment. ܘܒܕܐܗܐ ܐܚܢܢ ܚܙܐ ܠܝ ܐܢܐ ܓܘ canon ܕܥܕܬܝ ܓܘ ܐܝܬ ܠܝ ܐܗܐ ܚܝܠܐ ܩܕ ܠܐ ܡܩܪܒܢ ܩܘܪܒܢܐ. ܚܪܬܐ ܗܘ barrister ܩܡ ܠܗ ܐܝܕܐ ܡܘܪܡܐ ܠܗ، ܐܘܦ ܗܘ ܓܫܐ ܐܡܝܪܗ، because ܐܘܐ violate ܥܒܝܕܐ ܝܠܗ ܩܢܘܢ ܕܥܕܬܐ ܘܫܘܠܐ ܡܢܕܝ. ܐܡܝܪܝ ܐܕܝܐ ܡܘ ܒܬ ܥܒܕ ܒܪܫ ܕܗܘ ܐܢܫܐ ܐܗܐ judge؟ Judge ܝܗܘܐ ܡܫܝܚܝܐ، Church of England ܝܠܗ. ܝܥܢܝ Uniting Church ܐܢܐ. ܐܡܝܪܗ ܩܐ ܐܒܘܢܐ، ܐܢܬ ܐܝܓܗ ܕܝܬ ܗܘܐ ܡܩܪܘܒܐ ܩܘܪܒܢܐ، ܐܘܟܪܣܬ، ܐܝ ܐܘܟܪܣܬ ܝܗܒܬ ܗܘܐ ܩܘܪܒܢܐ، body of Christ، ܐܢܬ ܚܙܝܐ ܠܘܟ ܓܢܘܟ ܐܝܟ ܕܗܝ ܥܕܢܬܐ ܕܠܐ ܥܒܝܪܐ ܓܘ ܥܘܡܪܐ، ܓܘ ܓܕܐ ܝܠܗ ܝܐ ܓܘ ܕܪܬܐ ܕܥܘܡܪܐ ܝܠܗ ܕܝܬ ܕܪܝܫܐ ܡܢ ܕܐܗܐ ܐܢܫܐ؟ ܝܐ ܚܙܝܐ ܠܘܟ ܓܢܘܟ ܐܝܟ messenger ܕܡܫܝܚܐ ܝܬܝܒܐ ܬܡܐ ܕܡܩܪܒܬ ܩܘܪܒܢܐ؟ ܐܡܝܪܗ well، ܠܐ، ܐܢܐ ܝܕܥ ܠܝ ܐܗܐ ܐܢܫܐ. ܐܡܝܪܗ ܝܥܢܝ ܐܢܬ ܓܢܘܟ ܝܕܥ ܠܘܟ ܗܠ ܐܝܟ ܕܗܘ ܐܢܫܐ ܕܝܘܬ ܓܘ argument. ܠܐ ܚܙܝܐ ܠܘܟ ܓܢܘܟ ܐܝܟ ܡܫܝܚܐ. ܐܢܬ ܝܘܬ ܠܟܘܪܣܝܐ ܕܡܫܝܚܐ ܝܬܝܒܐ ܬܡܐ، ܡܩܪܘܒܐ ܦܓܪܗ. ܝܥܢܝ ܐܢܬ ܠܐ، ܩܕ ܡܩܪܒܬ ܩܘܪܒܢܐ ܠܐ ܓܪܓ ܗܘܐ ܠܘܟ ܟܝܢ ܓܘ ܠܒܘܟ، ܚܕ. ܓܪܓ ܡܩܪܒܬ ܗܘܐ ܠܗ ܐܢܫܐ، ܬܪܝ. ܠܐ ܐܚܪ ܗܕܟܐ ܐܡܝܪܗ ܐܢܐ ܡܢܕܝܢ̈ܐ ܐܚܪ̈ܢܐ ܠܝܬ ܠܝ ܫܘܠܐ ܡܢܝܗܝ. ܐܢܬ ܝܘܬ public figure، ܐܦܢ ܝܘܬ ܥܕܬܐ، ܐܝܬܠܘܟ canon ܕܓܢܘܟ، ܝܘܬ public figure. ܐܢܬ ܐܝܬܠܘܟ canons، ܐܚܢܢ the law ܐܝܬܠܢ canon ܕܓܢܢ. ܐܢ ܐܢܬ canon ܕܓܢܘܟ ܐܝܬܠܘܟ ܚܝܠܢܐ، ܐܕܝܐ ܒܘܫ ܚܝܠܢܐ ܝܠܗ the law. ܐܗܐ ܐܢܫܐ ܐܬܐ ܠܗ ܡܓܒܘܪ ܥܒܝܕܘܗ ܕܡܛܐ ܠܐܟܐ ܫܟܐ ܥܠܘܟ، ܘܐܢܐ ܗܡܙܘܡܐ ܩܬܘܟ ܩܐ ܕܗܝ ܨܚܢܐ، ܫܟܝܬܐ ܝܠܗ ܐܚܟܝ ܠܕܝܬ ܠܝܬ ܡܩܪܘܒܐ. ܡܘܢܚܦܘܬ ܐܗܐ ܐܢܫܐ. ܐܢ ܐܚܪܢܐ ܟܠܗ باطل ܝܠܗ ܕܗܡܙܡܝ ܕܝܬ ܡܘܬܒܐ ܓܘ ܕܐܗܐ ܟܬܝܒܬܐ، ܡܘ ܝܢܐ barrister ܟܬܝܒܐ ܝܠܗ. ܘܐܢܬ ܩܡܘ ܗܕܟܐ case ܫܩܝܠܐ ܝܘܬ؟ ܘܩܡܘ ܐܢܬ ܡܘܝܐ barrister؟ ܐܗܐ ܐܢܫܐ ܠܐ ܝܠܗ ܡܘܝܐ lawyer ܡܢ ܓܢܗ ܗܝܟ ܡܢܕܝ. ܣܒܒ ܠܐ ܒܥܐ ܡܙܝܕ. ܕܘܠܗ ܡܪܗ ܩܨܬ، ܗܕܟܐ ܗܘܝܬܐ ܝܠܗ ܝܐ ܠܐ، ܡܩܪܘܒܐ ܝܢ ܠܐ؟ ܐܡܝܪܗ ܠܐ. ܐܡܝܪܗ ܩܡܘ ܐܗܐ ܩܘܪܒܢܐ ܕܝܘܟ ܝܗܘܐ؟ ܐܡܝܪܗ ܠܐ، ܐܘܦ ܐܘܐ ܡܓܠܕܘܬܐ ܗܕܡܘܬܐ ܟܡܐ ܫܢ̈ܐ ܠܐ ܝܠܗ ܦܪܝܥܐ. ܐܡܝܪܗ ܠܐ ܝܠܗ ܦܪܝܥܐ. ܐܢܐ ܒܟܠܢ ܬܡܐ ܒܠܟܐ ܒܥܝ ܩܪܒ ܩܘܪܒܢܐ. ܐܢܐ judge، ܥܒܪܝ ܓܘ ܥܘܡܪܐ ܡܢ ܚܢܝܡܝ. ܕܐܬܢ ܬܡܐ ܐܠܘܟ، ܣܒܒ ܠܐ ܝܘܢ ܗܕܡܘܟ، ܠܐ ܡܩܪܒܬ ܠܝ. Well، ܐܚܢܢ ܓܘ canon ܕܝܢ، ܐܡܝܪܗ canon ܕܝܘܟ ܚܕ، keep it for yourself. ܐܚܢܢ ܗܡܙܡܚ ܒܘܬ Christianity، ܡܫܝܚܝܘܬܐ، body of Christ. ܐܢܬ ܐܝܬ ܗܘܐ ܣܢܝܬܐ ܓܘ ܠܒܘܟ ܩܕ ܠܝܬ ܡܩܪܘܒܐ. ܐܡܝܪܗ، ܗܐ، ܝܥܢܝ ܐܝܟ ܠܐ ܚܣܢܝܬܐ ܐܡܝܪܗ. ܐܚܟܝ ܐܗܐ ܐܢܫܐ ܗܕܟܐ ܘܫܘܠܗ ܐܡܝܪܗ ܠܐ. ܓܪܓ ܟܬܒܬ ܟܬܒܐ ܕapology ܩܐ ܕܐܗܐ ܐܢܫܐ. This one. Secondly، 230,000 ܕܘܠܪ̈ܐ ܓܪܓ ܦܪܥܬ ܠܗ ܩܐ defamation، ܩܕ ܡܘܢܟܦܬ ܟܣ ܐܢܫ̈ܐ. ܩܛܥܬܐ ܐܗܐ ܝܠܗ، ܘܐܢ secretary ܕܘܢܐ type ܥܒܕܐ ܒܟܬܒܐ ܐܝܐ ܩܛܥܬܐ ܥܒܕܘ، ܘܩܠܐ ܝܠܗ ܝܘܠ recording ܬܡܐ. ܒܢܝ̈ ܐܘܡܬܝ، ܐܢܐ shock ܗܘܐ ܠܝ، ܡܢܝ ܕܐܟܝ ܒܬ ܗܘܝܐ ܐܗܐ ܐܢܫܐ ܣܒܐ ܠܐ ܝܠܗ ܡܘܬܒܐ ܗܝܟ defense، ܐܚܟܝ ܐܗܐ ܩܨܬ ܐܡܝܪܗ ܠܗ ܓܘ ܫܟܝܬܗ، ܓܠܒ ܠܗ ܐܠܦܣܩܘܦܐ. ܘܒܒܪ ܣܪ ܡܘܝܐ ܓܢܗ، ܡܘܝܐ ܚܕܟܡܐ ܗܕܡ̈ܐ. Judge ܚܙܝܐ ܠܗ ܕܓܠܐ. ܘܐܬܝܐ ܝܢܐ ܥܠ ܕܝܝ court. ܘܝܗܒܐ ܠܗ ܚܩܘܬܐ ܕܐܗܐ ܐܢܫܐ. ܐܝܓܗ ܕܦܪܩ ܠܗ court، ܦܠܛ ܠܗܘܢ ܐܢܝ ܟܠܗ، ܘܐܢܐ ܗܐ ܐܚܟܝ ܟܠܝܢ ܗܘ judge ܩܕ ܦܠܛ ܗܘܐ، ܩܕ ܥܒܪ ܗܘܐ ܚܕ judge ܐܚܪܢܐ ܩܐ ܚܕ case ܐܚܪܬܐ. ܐܢܐ ܗܠܐ ܟܠܝܢ ܗܘܐ، ܐܡܪܗ yes، ܐܢܬ، ܐܡܪܝ ܐܢܐ ܠܐ، ܠܐ ܝܘܢ ܡܢ ܕܐܢܝ group، ܐܚܟܝ ܐܢܐ ܐܝܬ ܠܝ ܚܕ case ܐܚܪܬܐ ܬܕ ܩܕ ܗܘܢ witness ܩܐ ܚܕ ܡܢܕܝ. ܐܡܪܗ okay، okay. ܐܡܪܝ ܩܬܗ، thank you, Your Honor. ܐܡܪܝ Christ was in your right hand. ܓܚܟ ܠܗ، ܡܘܒܣܡ ܠܗ ܩܬܝ. ܐܡܪܝ ܡܫܝܚܐ ܝܗܘܐ ܝܬܝܒܐ ܕܦܢܘܟ right hand؟ ܝܥܢܝ ܡܠܐܟܐ ܕܐܠܗܐ ܝܗܘܐ ܡܢܘܟ؟ ܐܝ ܩܛܥܬܘܟ ܕܘܙ ܝܗܘܐ. ܡܘܒܣܡ ܠܗ ܪܒܐ ܐܢܐ judge ܘܓܚܟ ܠܗ. ܝܥܢܝ، ܘܐܘܦ ܙܐ ܩܕ ܝܠܗ ܐܢܐ ܓܘܘܒܐ ܩܐ judge ܠܐ ܝܠܗ ܒܩܝܡܐ ܠܐܩܠܗ ܐܦܣܩܘܦܐ. ܝܬܝܒܐ ܝܠܗ. ܐܝ ܠܐ ܡܘܢܚܣ ܠܗ ܩܬܗ judge. ܘܠܐ ܝܠܗ ܒܩܪܝܐ Your Honor. ܐܡܪܗ ܩܬܗ، you know, judge، ܗܕܟܐ ܥܒܕ ܠܗ. Judge ܗܕܟܐ ܪܫܗ ܠܐ ܝܗܘܐ ܓܫܘܩܐ ܠܐܦܣܩܘܦܐ، ܗܕܟܐ ܠܘܪܩܐ ܝܗܘܐ. Judge، barrister ܢܝܚܐ ܩܐ ܐܦܣܩܘܦܐ ܐܡܝܪܗ ܚܕ ܡܢܕܝ ܓܘ ܢܬܗ. Your Honor. ܣܒܒ ܐܢܐ، yes. ܗܕܟܐ ܓܪܓ call ܥܒܕܬ ܠܝ. ܣܒܒ ܐܢܐ call ܩܐ ܕܝܘܟ ܡܢܝ Your Grace. ܐܢܐ ܐܡܪܢ ܩܬܘܟ Your Grace. ܐܢܬ ܓܪܓ، ܐܢܐ judge ܝܘܢ. ܚܕ ܐܦܣܩܘܦܐ، ܫܬܒܗܪܢܐ، ܫܡܝܛܐ ܦܘܩܕܢܐ ܕcanons ܓܢܗ، ܘܦܝܫ ܠܗ ܝܗܒܠܬܐ ܩܬܗ ܐܗܐ. ܘܚܪܬܐ ܫܡܥ ܠܝ ܒܢܝ̈ ܐܘܡܬܝ، ܐܘܦ appeal ܠܐ ܡܨܐ ܠܗ ܥܒܕ ܗܘ ܐܢܫܐ. ܣܒܒ ܩܨܝ̈ܐ ܐܚܪ̈ܢܐ ܡܣܩܝ ܗܘܘ ܠܗ ܒܘܫ ܙܘܕܐ ܚܪܓܗ. ܣܒܒ ܚܫܡܝ ܚܙܝ ܗܘܘ ܠܗ. Judge ܐܚܪܢܐ ܠܐܗܐ ܩܛܥܬܐ ܒܬ ܥܒܕܝ ܗܘܘ ܠܗ. ܥܕܬܐ ܝܠܗ ܕܡܫܝܚܐ. ܡܪܝ ܚܢܢܝܐ ܕܢܚܐ ܐܡܪܐ، ܬܪܥܐ ܕܥܕܬܐ ܦܬܝܚܐ ܝܠܗ. ܚܕ ܐܢܫܐ ܒܐܬܝܐ ܝܠܗ ܒܨܘܠܘ ܠܐ ܝܢܐ ܫܦܝܪ̈ܐ، ܚܕ ܐܢܫܐ ܒܐܬܝܐ ܝܠܗ ܒܠܟܐ ܚܕ ܟܘܣܝܬܐ ܓܘܪܬܐ ܚܕ ܢܩܒܐ ܡܘܬܝܬܐ ܝܠܗ، ܝܐ ܒܠܟܐ ܚܕܟܡܐ ܣܦܬܗ ܡܘܣܡܩܬܐ ܝܠܗ، ܗܘܝܐ. ܠܐ ܡܢܚܣܝܬܘܢ ܐܢܫ̈ܐ. ܝܐ ܠܐ ܐܡܪܝܬܘܢ ܠܐ ܡܩܪܒܢ ܩܘܪܒܢܐ. ܝܐ ܠܐ ܝܠܗ ܐܗܐ ܗܕܡܐ. ܟܠ ܐܬܐ ܕܫܩܠ ܠܗ ܦܓܪܗ ܘܕܡܗ ܡܨܐ ܫܩܠ ܠܗ. ܐܝܘܐ، ܐܗܐ judge ܝܗܒ ܠܗ ܚܕ درس ܩܐ ܕܐܗܐ ܒܢܝ̈ ܐܘܡܬܝ، ܘܡܘܒܝܢ ܠܗ judge ܝܗܘܐ ܒܘܫ ܙܘܕܐ ܐܦܣܩܘܦܐ ܡܢ ܕܐܗܐ ܓܘ ܡܫܝܚܝܘܬܐ. ܘܐܗܐ ܐܢܫܐ ܚܩܘܬܗ ܫܩܝܠܐ ܠܗ. ܩܕ ܐܝܩܪܗ ܦܐܫ ܡܘܕܥܪܐ ܓܘ ܕܗܝ society ܕܓܢܗ، ܓܘ ܕܗܝ community ܕܓܢܗ. ܐܦܣܩܘܦܐ ܝܗܘܐ ܓܘܢܗܟܪ ܘܫܡܝܛܐ ܩܢܘܢ ܘܟܝܢܢܐ، ܘܐܗܐ ܐܢܫܐ ܝܗܘܐ خالص. ܓܠܒ ܠܗ. ܠܐ ܚܫܒܝܬܘܢ ܒܢܝ̈ ܐܘܡܬܝ ܕܝܢ̈ܐ، ܐܢܐ ܪܒܐ ܡܚܒܢ ܠܗܘܢ ܐܢܐ judge ܕܐܘܣܬܪܠܝܐ. ܪܓܘܟܘܢ ܝܠܗ ܣܝܢ ܝܠܕܐ ܒܢܝ̈ ܐܘܡܬܝ، ܘܗܠ ܚܘܪܙܐ ܕܒܐܬܝܐ ܝܠܗ ܒܫܒܩܢܘܟܘܢ ܒܫܠܡܐ.